မင်္ဂလာပါရှင်။ လိုင်ဇာ TV ရဲ့ ဗမာတိုင်းရင်းသားဘာသာဖြင့် သတင်းတင်ဆက်မှုအစီအစဉ်မှာ ကြိုဆိုလိုက်ပါတယ်။ ယနေ့ ဩဂုတ်လ 20 ရက်နေ့ စုစည်းရရှိထားတဲ့ သတင်းတွေကို တင်ဆက်ပေးသွားမှာပါ။ တပ်ရင်း 12 ရင်းစုနယ်သည် မူမောင်စစ်ကောင်စီတပ်စခန်းကို KIA တိုက်ခိုက်သိမ်းပိုက်လိုက်ကြောင်း သိရပါတယ်။ လွယ်ကျိန်မြို့နယ်အနီးတစ်ဝိုက် မြို့ရွာတွေမှာ လူထုအခြေပြု မူးယစ်ဆေးဝါးတိုက်ဖျက်ရေးအဖွဲ့က မူးယစ်ဆေးတိုက်ဖျက်ရေး ဆက်တိုက်လုပ်ဆောင်နေကြောင်း သိရပါတယ်။ ကချင်ပြည်နယ်အတွင်းရှိ မြို့တချို့တွေမှာ ဖုန်းအင်တာနက်လိုင်း ပြန်ရနေပြီဖြစ်ကြောင်း သိရပါတယ်။ ဒီသတင်းအပြည့်အစုံကို ကျွန်မ မွန်းဂျာကနဲ့ တင်ဆက်ပေးသွားမှာပါ။ စစ်အင်အား 500 ခန့်နဲ့ ခလရ၊ ခမရ တပ်ရင်း 12 ရင်းစုနေတဲ့ မိုးမောက်စစ်ကောင်စီတပ်စခန်းကို KIA ပူးပေါင်းတပ်က တလနီးပါး ထိုးစစ်ဆင်တိုက်ခိုက်ပြီးနောက် ဩဂုတ်လ 19 ရက်နေ့မှာတော့ အပြီးအစီး တိုက်ခိုက်သိမ်းပိုက်နိုင်ခဲ့တယ်လို့ KIA ရှေ့တန်းသတင်းအရင်းမြစ်ထံက သိရပါတယ်။ မိုးမောက်စစ်ကောင်စီတပ်စခန်းတွေ ခမရ 437၊ ခမရ 415၊ ခမရ 416၊ ခမရ 320၊ ခလရ 13၊ ခလရ 40၊ ခလရ 83၊ ခလရ 56၊ ခလရ 140 နဲ့ ခလရ 130၊ ခလရ 236 နဲ့ ခလရ 239 တပ်များ စုနေကြောင်း သိရပါတယ်။ ၎င်းတပ်ရင်းများဟာ မြစ်ကြီးနား ဗန်းမော်ကားလမ်းတစ်လျှောက်ရှိ တပ်ရင်းများနဲ့ ဗန်းမော် လွယ်ကျိန်ကားလမ်းတစ်လျှောက်ရှိ တပ်ရင်းများဖြစ်ပြီး KIA ပူးပေါင်းတပ်များ၏ ထိုးစစ်ဆင်တိုက်ခိုက်မှုကြောင့် မိမိတပ်ရင်းများမှ ထွက်ပြေးကာ မိုးမောက်တပ်စခန်းတွင် စုနေခြင်းဖြစ်ကြောင်း သိရပါတယ်။ KIA ပူးပေါင်းတပ်များသည် သိမ်းပိုက်သည့် မိုးမောက် ခမရ 437 တပ်စခန်းအတွင်းမှ သေနတ်များ၊ လက်နက်ကြီးများနှင့် စစ်သုံးအဆောင်ပစ္စည်းများ သိမ်းဆည်းရမိသော်လည်း အရေအတွက်နှင့် ပစ္စည်းစာရင်းများအား စုံစမ်းနေဆဲဖြစ်ပါတယ်။ တိုက်ပွဲဖြစ်ပွားသည့်အချိန် စစ်ကောင်စီတပ်ကလည်း စစ်တိုက်လေယာဉ်များဖြင့် အဓိကထား ဗုံးကြဲတိုက်ခိုက်ပြီး ဗန်းမော်မြို့ရှိ စစ်ကောင်စီတပ်မှလည်း တာဝေးပစ်လက်နက်ကြီးများနှင့် ရမ်းသမ်းပစ်ခတ်တာကြောင့် ပြည်သူများ၏နေအိမ်အများအပြား ထိခိုက်ပျက်စီးသွားကြောင်း သိရပါတယ်ရှင်။ လွယ်ကျိန်မြို့နယ် အနီးတစ်ဝိုက်မြို့ရွာတွေမှာ လူထုအခြေပြု မူးယစ်ဆေးတိုက်ဖျက်ရေးအဖွဲ့က မူးယစ်ဆေးသုံးစွဲသူနဲ့ ရောင်းချသူတွေကို ဖမ်းဆီးအရေးယူတာတွေ ဆက်တိုက်လုပ်ဆောင်နေကြောင်း ပတ်ဂျဆန်အဖွဲ့မှ တာဝန်ရှိသူတွေထံက သိရပါတယ်။ မူးယစ်ဆေးတိုက်ဖျက်ရေးတွေ မိုင်ဂျာယန်၊ လွယ်ကျိန်မြို့၊ စိန်လုံနဲ့ ဗန်းမော်မှ လူထုအခြေပြု မူးယစ်ဆေးဝါးတိုက်ဖျက်ရေးအဖွဲ့ဝင်များ ပူးပေါင်းပြီး မူးယစ်ဆေးဝါးတိုက်ဖျက်ရေးလုပ်ငန်းများကို လုပ်ဆောင်နေတာဖြစ်ပါတယ်။ ဖမ်းဆီးရမိတဲ့ မူးယစ်ဆေးများ သုံးစွဲသူနဲ့ ရောင်းချသူများကို ဖမ်းဆီးမှုများ ဆက်တိုက်လုပ်ဆောင်နေပြီး ဖမ်းမိသူများကို သက်ဆိုင်ရာဌာနသို့ လွှဲပြောင်းပေးကြောင်း တာဝန်ရှိသူတစ်ဦးက ပြောပါတယ်။ မူးယစ်ဆေးတိုက်ဖျက်ရေးလုပ်ဆောင်ရာတွင် အဖွဲ့ဝင် 11 ဦးပါဝင်တဲ့ စုံစမ်းစစ်ဆေးရေးအဖွဲ့ကိုလည်း အခိုင်အမာဖွဲ့စည်းထားပြီး နေ့စဉ်ရက်ဆက်ဆိုသလို မူးယစ်ဆေးဝါးတိုက်ဖျက်ရေးလုပ်ငန်းများကို လုပ်ဆောင်နေကြောင်း သိရပါတယ်။ လွယ်ကျိန်စစ်ကောင်စီတပ်စခန်းကို တိုက်ခိုက်သိမ်းပိုက်လိုက်ပြီးနောက် ကုန်သွယ်ရေးမြို့တော် လွယ်ကျိန်မြို့ကို KIO အစိုးရ၏ အုပ်ချုပ်ရေးယန္တရားအတိုင်း အုပ်ချုပ်နေတဲ့အချိန်လည်း ဖြစ်ပါတယ်။ မူးယစ်ဆေးကင်းစင်တဲ့မြို့ ဖြစ်စေဖို့ရန် ပတ်ဂျဆန်အဖွဲ့အစည်းကလည်း မူးယစ်ဆေးတိုက်ဖျက်ရေးလုပ်ငန်းကို တစိုက်မတ်မတ် လုပ်ဆောင်နေကြောင်း သိရပါတယ်ရှင်။ စစ်ကောင်စီတပ်ဖွဲ့မှ တလဝန်းကျင်ခန့် ဖုန်းနဲ့ အင်တာနက်လိုင်း ဖြတ်တောက်ထားတဲ့ မြို့ကျေးရွာတချို့တွေမှာ ဖုန်းလိုင်း ပြန်လည်ရရှိနေပြီလို့ ဒေသခံတွေထံက သိရပါတယ်။ KIA သိမ်းပိုက်ထားနိုင်တဲ့ စင်ဘိုမြို့မှာ တယ်လီနောနဲ့ MPT ဖုန်းအင်တာနက်လိုင်း ပြန်ရရှိနေပြီး ချီဗွေမြို့မှာတော့ တယ်လီနောဖုန်းလိုင်းသာ ရရှိနေကြောင်းနဲ့ အခြား operator တွေတော့ ပြတ်တောက်နေကြောင်းလည်း ဒေသခံတွေက ပြောပါတယ်။ မိုးကောင်းမြို့မှာလည်း ပြီးခဲ့တဲ့ ဩဂုတ်လဆန်းမှစပြီး MPT ဖုန်းလိုင်း ပြန်လည်ရရှိပေမဲ့ ကျွန်းတောရပ်ကွက်တစ်ခုသာ ရရှိတယ်လို့ သိရပါတယ်။ မြစ်ကြီးနားမြို့မှာတော့ ပြီးခဲ့တဲ့ ဇွန်လ 30 ရက်နေ့ကစပြီး MPT ရုံးအနီးတစ်ဝိုက်နဲ့ လေကုန်းရပ်ကွက်၊ ပါလာနရပ်ကွက်နဲ့ နေရာတချို့တွေမှာ ဖုန်းလိုင်းရရှိကြောင်း သိရပါတယ်။ စစ်ကောင်စီတပ်ဖွဲ့မှ ပြီးခဲ့တဲ့ ဇွန်လ 21 ရက်မှစပြီး ဖုန်းအင်တာနက်လိုင်းများ ဖြတ်တောက်ထားတာဖြစ်ပြီး ဖုန်းလိုင်း၊ အင်တာနက်လိုင်း မရသေးတဲ့ မြို့အတွင်းမှ ပြည်သူတွေဟာ အင်တာနက်လိုင်းနဲ့ ဖုန်းလိုင်း အမြန်ရရှိရန် အလိုရရှိနေကြောင်းလည်း သိရပါတယ်ရှင်။ ဗမာတိုင်းသားဘာသာဖြင့် သတင်းတင်ဆက်မှုအစီအစဉ်ကို ကြည့်ရှုတဲ့ ပရိသတ်အပေါင်း ရွှင်လန်းချမ်းမြေ့ကြပါစေရှင်။ ကျေးဇူးတင်ပါတယ်ရှင်။